देवता मज के प्रसन्न कही दियो हे सुंदर नाम अछति विदुष केते मोर चाही केवल प्रसन्न रे मन बलाई कहिब सुंदर बहिया हे देवता मारे कहिब सुंदर हसे गुलुगुला कांदे पाकुड़ी छेचा बांगण को लंबा काकुड़ी एटा तमर हसे गुलुगुला कांदे पकुड़ी छेचा बांगण को लंबा काकुड़ी छेचा बांगण को लंबा काकुड़ीटा हां छाड़ीबा इस क्या बोलचा दृश्य कराई पदे हृदय माल कोठे बसी गाउथिबु लेखनी मुनि रे लेखनी मुनि रे सलखी लेखिबु मा सुंदर पद्य सरोरे ए मा कंठ चक्र रे बिना सरोरे ए गाइबु वंदना गीत जेहु सुनुथिबो मा जेहु सुनुथिबो कर्ण डेरी थिबो मा सर्वे होइबे मा अस्त्र कुतहर ए मा फिंगी देउथिबु अस्त्र कुतहर शत्रु करूथिबा कथा फिंगी देउथिबु मा फिंगी देउथिबु फिंगा जाल तोर रहिब चपणा कही देबु कर्ण रे मोहर ए मा कही देबु कर्ण रे मोहर भल मंगल बारता कही देबु हे हृदय मोहर मा शरणे गणावता मन कर्ण दे सुन सुंदर रीति कोटि कोटि करी मो बहुची भारती हसे बुलुगुला की ए पुरी हेबो पकुड़ी बनी न से कांदी नथिबो गोटे थरे कइना नी थरे कइना पांच थरे कइ गुड़िया साहू पिलाटी को बंदो थाउ 12 मासरे 13 गुड़िया अरे गुड़िया 12 मासरे 13 गुड़िया जाति रे मु अटे गुड़िया पिला गोचन नाही हसे गुलुगुला कांदे पाकुड़ी लंबा बांगण को छेचा बांगण को लंबा काकुड़ी हां प्रश्न ना एटा सतरे प्रश्न हां प्रश्न ना से छणा छणी करू तो से गुलगुला कांद नाही मो कहिरी परा ताके अरे गुड़िया 12 मासरे 13 गुड़िया गुड़िया साहू पिलाटी मान को बंदो थाउ गोचन नाही तेबे लय देई सुण पुणी तुम्भर जे रीति किए पुणी गुलगुला हसुची नहीं गुलगुला हसुची पाकुड़ी कांदुची गुलगुला सब हसुची नहीं सच्चा बांगरे लंबा काकुड़ी आ
ପୋଥିକି ମୁହିଁ କରୁଛି ଗତି ହସେ ଗୁଲୁଗୁଲା ସେ କାନ୍ଦେ ପପୁଡ଼ି ପୁରାଣ କଥାରେ ରହିଛି ଏପରି ନା ଏଇଟା ପୁରାଣ ପୁରାଣ ମୁଁ ବାଇରେ ପଚାରୁ ହେର୍ତୁରେଗା ତେବେ ଲୟ ଦେଇ ଶୁଣ ପୁଣି ତୁମ୍ଭର ଯେ ରୀତି ଗୋଟି ଗୋଟି ସଫା ମଧ୍ୟ କହୁଛି ଭାରତୀ ହସେ ଗୁଲୁଗୁଲା ପୁଣି କିଏ ହୋଇବ ଏଣେ ମନ ଦେଇ ଶୁଣ ଏ ତୁମ୍ଭର ଭାବ କୁରୁ ପାଣ୍ଡବଙ୍କର ହେ ଲଢ଼ଇ ଜାନି କୁରୁ ପାଣ୍ଡବଙ୍କର ଲଢ଼େଇ ହୋଇବ ଏ କଥାରେ ତୁମ୍ଭର କି ମନ ହୋଇବ ହସେ ଗୁଲୁଗୁଲା କୁରୁ ବାଣ ହେବେ ଗୁଲୁଗୁଲା କହିଲେ ପୁଣି ଦୁର୍ଯ୍ୟୋଧନ ହେବ ପକୁଡ଼ି କହିଲେ ପାଣ୍ଡବ ହୋଇବ ଏକି ଅନଉଛନ୍ତି ଧୀରି ଇଆଡ଼େ ଯାଉଛି କି ନ ଜାଣୁଛୁ କିଅଁ କହିଲ ମୁଁ କହିଲି ନା ଏଇଟା ହବ ନା ନାଇଁ କହିବି ଭାରତ ଏ ଯୋଉ ପୋଷା ଖେଳରେ ହାରନ୍ତି ପୁଣି ପାଣ୍ଡବ ଗଣ ଗୁଲୁଗୁଲା ହୋଇବେ ପୁଣି ଦୁର୍ଯ୍ୟୋଧନ ହସିବେ ଗୁଲୁଗୁଲା କାନ୍ଦିବେ ପକୁଡ଼ି ଭାରତ କାନ୍ଦିବେ ପୁଣି ଆଜ୍ଞା ଦେଖ ପାଣ୍ଡବ ସକଳ ସର୍ବସହରା ହୋଇବେ ସେ କାଳ ସର୍ବସହରା ହୋଇ ପୁଣି ଜଙ୍ଗଲେ ବୁଲିବ ହଉଛି ନା ତାପରେ କଣ କହିଲେ ଛେଚା ବାଇଗଣକୁ ଲମ୍ବା କାଙ୍ଗୁଡି ତା ସାଙ୍ଗରେ ଅଛନ୍ତି ଛେଚା ବାଇଗଣ ନେଇ ଓ ତାଙ୍କ ସଙ୍ଗତରେ ଅଛି ତେବେ ଲୟ ଦେଇ ଶୁଣ ପୁଣି ତୁମ୍ଭର ରୀତି ଛେଚା ବାଇଗଣ ପୁଣି କିଏ ହଉଛି ଦେଖ ବାଇଗଣ ହେଉଅଛି ଯେ ଭୀମସେନ ଛେଚା ବାଇଗଣ ପୁଣି ଯେ ଭୀମସେନ ସମସ୍ତଙ୍କୁ ପୁଣି ସିଏ ଛେଚୁଅଛି ଭୀମସେନ ପୁଣି ତା ନାମକୁ ପାଇଛି ପବନ ନନ୍ଦନ ପୁଣି ସେ ଭୀମସେନ ମହାକୋଟି ପରାକ୍ରମ ଶରୀରେ ମୋହନ ଛେଚି ଅଛି କିଚକ ଚଣ୍ଡାଳ ଏ କଥାରେ ମନଟି ପାଇବ ତୁମ୍ଭ ତା ସାଙ୍ଗରେ ଲମ୍ବା କାକୁଡି ତା ସାଙ୍ଗରେ ଲମ୍ବା କାକୁଡି ଲମ୍ବା କାକୁଡି ଆଉ ଗୋଟେ ଅଛି ଏ ଶୁଣନ୍ତୁ ଏ କଡ଼କଡ଼ ଲଟା ଶୁଣନ୍ତୁ ସୁଧୀଜନ ପଦ ଦେବା କହିନ ଶୁଣନ୍ତୁ ସୁଧୀଜନ ଆହୁରି କିଏ ସେ ଲମ୍ବା କାକୁଡି ହୋଇବ ଆହୁରି କିଏ ସେ ଲମ୍ବା କାକୁଡି ହୋଇବ ସଭା ମଧ୍ୟରେ ଦେବା କହିନ ଶୁଣନ୍ତୁ ସୁଧୀଜନ ପଦ ଦେବା କହିନ ଶୁଣନ୍ତୁ ତେବେ ଲୟ ଦେଇ ଶୁଣ ତୁମ୍ଭର କାରଣ ଲମ୍ବା କାକୁଡି କିଏ ଯିବ ହଇଣ ଦୁର୍ଯ୍ୟୋଧନଙ୍କ କଥାରେ ପୁଣି ଚଳିଯିବ ଦୁଃଶାସନ ବେଗେ ତମୁ ଚଳିଯିବ ଦ୍ରୌପଦୀର କେଶ ମସ୍ତକ ହରିଣ ଓଟାରି ଓଟାରି ହେ ଧରି